ນາຍອະນຸທິນ ຊານວີລະກູນ ນາຍົກລັດຖະມົນຕີ ແລະ ລັດຖະມົນຕີວ່າການກະຊວງມະຫາດໄທ ໃຫ້ການຕ້ອນຮັບນາຍໄຟຢາສ ມູຣະຊິດ ກາຊີ ເອກອັກຄະລາຊະທູດສາທາລະນະລັດປະຊາຊົນບັງກະລາເທດ ປະຈຳປະເທດໄທ ໃນຖານະທີ່ເຂົ້າຢ້ຽມຄາລະວະໃນໂອກາດທີ່ພົ້ນຈາກໜ້າທີ່ ພ້ອມຫາລືໃນປະເດັນຄວາມສຳພັນ ແລະ ຄວາມຮ່ວມມືທີ່ສຳຄັນ, ຊຶ່ງທັງສອງຝ່າຍກໍເຫັນພ້ອງເລີ່ມຕົ້ນເຈລະຈາຂໍ້ຕົກລົງການຄ້າເສລີ ຫຼື FTA ເພື່ອສົ່ງເສີມການຄ້າ, ການລົງທຶນ ແລະ ເພີ່ມໂອກາດທາງເສດຖະກິດລະຫວ່າງກັນຄັບ. ພ້ອມທັງເປັນການສົ່ງເສີມຄວາມເຊື່ອມໂຍງດ້ານການຂົນສົ່ງລະຫວ່າງທ່າເຮືອລະນອງໄປຍັງທ່າເຮືອຈິດຕະກອງ, ລວມເຖິງການເປີດເສັ້ນທາງບິນຕົງລະຫວ່າງຊຽງໃໝ່ໄປເມືອງຈິດຕະກອງ ເພື່ອອຳນວຍຄວາມສະດວກຕໍ່ການເດີນທາງກັນດ້ວຍ ແລະ ນອກຈາກນີ້ຍັງເຫັນພ້ອງຂະຫຍາຍຄວາມຮ່ວມມືດ້ານຄວາມໝັ້ນຄົງທາງອາຫານ, ໂດຍສະເພາະການກະເສດ ແລະ ສາທາລະນະສຸກ ແລະ ການຕໍ່ຕ້ານອາຊຍາກຳອອນລາຍ. ໂດຍນາຍົກລັດຖະມົນຕີກໍຢືນຢັນວ່າ ການສະໜັບສະໜູນການດຳລົງຕຳແໜ່ງປະທານບິມສະເທັກຂອງບັງກະລາເທດໃນຊ່ວງປີ 2568 ເຖິງ 2570 ແລະ ກໍພ້ອມທຳງານກັບສະມາຊິກທຸກປະເທດ ເພື່ອຂັບເຄື່ອນເປົ້າໝາຍຮ່ວມກັນ, ພ້ອມຊູບົດບາດປະເທດໄທໃນຖານະສະພານເຊື່ອມລະຫວ່າງອາຊຽນບິມສະເທັກ ເພື່ອທີ່ຈະເສີມສ້າງຄວາມເຊື່ອມໂຍງທາງເສດຖະກິດ, ການຄົມມະນາຄົມ, ຫ່ວງໂສ້ອຸປະທານ ແລະ ຄວາມໝັ້ນຄົງຂອງພູມິພາກໃນໄລຍະຍາວດ້ວຍຄັບພີ່ນ້ອງ.